ມີເລື່ອງລາວສອນໃຈເລື່ອງໜຶ່ງມາເວົ້າສູ່ຍາດໂຍມຟັງ. ມັນມີພໍ່ລູກຄູ່ໜຶ່ງໄປຄ້າງົວຄ້າຄວາຍ ໄດ້ກຳໄລນີ້ຈົນວ່າລ່ຳວ່າລວຍ. ຜູ້ພໍ່ກໍເລີຍບອກລູກຊາຍໄປວ່າ ໃຫ້ລູກນີ້ໄປເອີ້ນຍາດຕິພີ່ນ້ອງຂອງເຮົາເດີ ມາຮ່ວມສະຫຼອງຮ່ວມກັນກັບເຮົາ. ພໍ່ໄດ້ຂ້າງົວຕົວໜຶ່ງໄວ້ຖ້າລ້ຽງຮຽບຮ້ອຍແລ້ວ ພະນາວ່າ. ຜູ້ລູກຊາຍກະແລ່ນເຂົ້າໄປໃນໝູ່ບ້ານ ແຕ່ວ່າໃນໃຈກະເອະຢ່າງໜຶ່ງຂຶ້ນມາ. ຍາດຕິພີ່ນ້ອງຂອງເຮົາກະບໍ່ເຄີຍເຂົ້າມາຊ່ອຍເຫຼືອອີ່ຫຍັງຂອງເຮົາຈັກຢ່າງ ແລ້ວເຮົາຊິໄປເອີ້ນເຂົາມາກິນມາສະຫຼອງນຳເຮົາເຮັດຫຍັງ? ຄວາມຄິດກະເກີດຂຶ້ນເດ້. ບາດນີ້ຜູ້ລູກຊາຍກໍເລີຍຢາກຮູ້ຈັກວ່າຜູ້ໃດຈິງໃຈກັບເຮົາ ຫຼືວ່າບໍ່ຈິງໃຈກັບເຮົາ. ຜູ້ລູກຊາຍກໍໄດ້ໄປຮ້ອງຢູ່ກາງໝູ່ບ້ານໄປວ່າ ຊ່ອຍຂ້ອຍແດ່ ຊ່ອຍຂ້ອຍແດ່ ເຮືອນຂ້ອຍໄຟໄໝ້ ພະນາວ່າ. ຊາວບ້ານບາງຄົນໄດ້ຍິນກໍກຸລີກຸຈໍໄປຫາຖັງ ໄປຫາຄຸ ແລ່ນໄປຍັງເຮືອນທີ່ວ່າໄຟໄໝ້. ເມື່ອຊາວບ້ານແລ່ນໄປຮອດເຮືອນເຈົ້າໂຕຜູ້ລູກຊາຍຜູ້ນີ້ ຮອດບໍ່ມີໄຟແມ້ແຕ່ກອງດຽວ. ມີໄຟກໍມີແຕ່ໄຟທີ່ວ່າສຳລັບຍ່າງເນື້ອ. ຊາວບ້ານກຸ່ມນັ້ນກໍເລີຍຖາມວ່າ ໃສລະໄຟໄໝ້ຢູ່ບ່ອນໃດ ຄືບໍ່ມີໄຟຈັກກອງ ຄືມີແຕ່ໄຟຍ່າງເນື້ອ ພະນາວ່າ. ຜູ້ລູກຊາຍຜູ້ນັ້ນກໍເລີຍຕອບໄປວ່າ ໂອ້ຍ ຄຸນພໍ່ຄຸນແມ່ເອີຍ ຜົມນີ້ສ້າງສະຖານະການຂຶ້ນມາເອງ ກໍຍ້ອນວ່າຢາກເຊີນຄຸນພໍ່ຄຸນແມ່ນີ້ມາຮ່ວມສະຫຼອງກັບຄອບຄົວຂອງຜົມ ຢາກຊວນຄຸນພໍ່ຄຸນແມ່ໃຫ້ມາກິນອາຫານໃຫ້ມັນສຳລານເຖີດ. ຜູ້ຊາວບ້ານບາງຄົນກໍເລີຍຕອບໄປວ່າ ທ້າວເອີຍ ໂຕຢ່າເຮັດຈັ່ງຊີ້ອີກເດີ ເທື່ອໜ້າເທື່ອລຸນເຮືອນໂຕໄຟໄໝ້ ມັນຊິບໍ່ມີຜູ້ໃດມາຊ່ອຍໂຕເດ້. ລູກຊາຍຄົນນັ້ນກໍມີແຕ່ຂໍໂທດຂໍໂພຍ ວ່າຊິບໍ່ເຮັດແບບນີ້ອີກ. ແລ້ວຊາວບ້ານກໍເລີຍຮ່ວມກິນອາຫານກັບເສດຖີງົວເສດຖີຄວາຍຄົນໃໝ່ຢ່າງອີ່ມໜຳສຳລານ. ຜູ້ພໍ່ລູກຊາຍກໍເລີຍຖາມໄປວ່າ ໃສຄືບໍ່ມີຍາດຕິພີ່ນ້ອງຂອງເຮົາຈັກຄົນ? ລູກຊາຍກໍເລີຍຕອບຜູ້ພໍ່ໄປວ່າ ທີ່ລູກໄດ້ເອີ້ນຊາວບ້ານກຸ່ມນີ້ມາ ກໍຍ້ອນວ່າຊາວບ້ານກຸ່ມນີ້ເຂົາເຂົ້າມາຊ່ອຍເຫຼືອເຮົາອີ່ຫຼີ. ເພາະວ່າລູກຕົວະໄປວ່າບ້ານເຮົາໄຟໄໝ້ ລູກໄປເອີ້ນຍາດຕິພີ່ນ້ອງຂອງເຮົາ ບໍ່ມີຜູ້ໃດລຸກຜູ້ໃດຕີງຈັກຄົນ. ເຂົາກໍບໍ່ສົມຄວນທີ່ຊິມາຮ່ວມສະຫຼອງກັບໂຕະອາຫານທີ່ສຳລານແຫ່ງນີ້ພໍ.